Đúng rồi, xe nào bố, mấy đứa nhầm gì nhầm mà mày, à kêu rồi. Ông lúc mà vừa qua mấy mấy nhầm mà mình chi đôi chung mà mình đi qua. Bà, bà đi thôi này mày. Cái này đi thôi này. Mũ lì cái hắn rồi, sao đọc vô cái lúc đầy mình, cái lúc đầy mình cũng vừa. Sao bà... Lúc đầy mình à? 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 Lúc đầy chú cho à bố sẽ chính nhầm mà có một đứa bố sẽ chính thế là bao nhiêu đứa này đi bố đứa này chú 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 này chú chú này bố đi mà chỉ lo rồi chú tao nhà này chú rồi chú lấy nước mà chú lấy nước mà chú lấy nước mà lấy này phải chồng bố sẽ chính thân sang này thế à nhà nó cũng có chuyện quan trọng chú lấy cái này này là cho em ba cái gì quan trọng mấy chú lấy gì anh là mà lấy này mà mấy cái gì vua mà mấy cái này cái gì ba lô à lô à à lô số à lô mình lâu lâu mới lâu lâu mới vào, mình lâu mới mới được mà. Đây, à đôi này như thế này, quá à lâu rồi mới vào. Đây giờ tôi không xin à lâu rồi à. Đúng rồi. Không biết là sao rồi này. Đúng rồi. Ah, yeah, ဟုတ်ပါတယ်ခင်ဗျာကျွန်တော်တို့လူငယ်တွေပါဟုတ်ကဲ့ပါဦးလေးအိမ်မှာကြော်ပါချင်လို့ရတယ်ရတယ်ဘယ်လိုမျောပါချင်တာလဲဦးလေးရတယ်ဟုတ်ကဲ့ကျွန်တော်တို့လူငယ်တွေပါဒီပါဦးလေးအိမ်မှာကြော်ပါမလို့အသက်ကလေးတွေရောက်နေတယ်ဆိုဩဘွဲတော်ရဆိုတော့ရဲပန်းတော့တော့မရှိတော့ဘူးဒါတတိယဝယ်လုံစားနေတော့မှန်ကြမ်းတယ်
thế con thế không tự nhiên đi qua tôi trong bay ấy nó còn nghe sao nghe bí thầu ra lên nghe mặt nhắm tôi trong bay ấy nó còn nghe lên kia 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 nó mới xin quế kia mới xin đi quế kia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  quế hello are koshi are koshi tab ਉਹ ਕਿੱਲਾ ਲੱਗ ਗਿਆ ਆਹ ਬਾਰੇ ਬਾਰੇ ਅਰੇ ਕੋਸੀ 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 ਮਾਰ ਰਿਹਾ ਹੈ ਪੀ ਆਂਖੋ ਬਾਰੇ ਚਲੋ ਡੰਗ ਨਾ ਮਾਰੇ ਬਾਰੇ ਅਰੇ ਕੋਸੀ ਅੰਮਾ ਬਾਉ ਗਿਆ ਅਰੇ ਕੋਸੀ ਕੋਸੀ ਮਾਰ ਰਿਹਾ ਹੈ ਕਿਸੇ ਦੇ ਯਾ ਭਾਬੀ ਉਹ ਬਾਰੇ ਨਾ ਨੰਦੀਆ ਉਹ ਦਾ ਗੋਰੀ ਮਾਦਾ ਦੇ ਡਾਈ ਮੈਂ ਓਕੇ ਆ ਜਨਰੋ ਅਤਾ ਕਰ ਚੋਨਾ ਨੇ ਲੌਠਾ ਰਹੇ ਅਰੇ ਕੌਣ ਛਾ ਮਸਾਉ ਲੋ ਚੋਨਾ ਫੇਰ ਨਾ ਮਲ ਜਨਰੋ ਕੰਨੋ ਬਾਲ ਨੇ ਲੌਠਾ ਰਹੇ ਕੋਚੀ ਨੋ ਅਤਾ ਬਾਲ ਦੀ ਤਬੋ ਜਾ ਅਰੇ ਅਰੇ ਨਾ ਮਨੇ ਅਤਾ ਕਰ ਨਾਉ ਮਾ ਬਈ ਇਹ ਰੋ ਮੈਂ ਲੈ ਕੋਚੀ ਇਸ ਨੀ ਜਿਲੇ ਆ ਬਲੇ ਸੇ ਚਾ ਦਵਾ ਕੋਈ ਖਾਉ ਨੇ ਕਨਾ ਲਾ ਵੰਜੀ ਬੇ ਬਲਾ ਮਨਾ ਮੈਂ ਤੇ ਨਾ ਚੇ ਚੇ ਹੁਏ ਏ ਬੇ ਮੈਂ ਯੇ ਨੇ ਦਾ ਦੂ ਲਾ ਵੀ ਖਾਉ ਲਾ ਯਾਉ ਨੇ ਮੈਂ ਯੇ ਨੇ ਦਾ ਬਲੂ ਫੋਂ ਤੇ ਨੇ ਮੀ ਕੋ ਹਾ ਦੂ ਕਾ ਟੋ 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 ਇਹ ਫੋਂ ਕੈ ਨੇ ਜੇ ਨਾ ਦੇ ਦੋ ਨੋ ਐ ਓ ਯੰਗ ਮਾ ਵੋ ਲੈ ਸੀ ਵਾਈ ਉਹ ਤਾਂ ਨੇ ਲੀਆ ਤੇ ਨੇ ਜੀ ਨੇ ਕੁਏ ਦੋ ਲਾ ਮੈਂ ਮਲੀ ਆ ਅੱਛੇ ਸੋਂ ਤੇ ਨੇ ਦੀ ਆਉ ਸ਼ੀ ਏ ਤੇ ਨੇ ਜੀ ਡੇ ਨਾਉ ਨੇ ਤੇ ਨੇ ਨੇ ਬਲੋ ਛੇ ਦੇ ਸੋ ਲੋ ਸ਼ੀ ਨੇ ਬਿਓ ਦੀ ਕੇ ਤੇ ਲੋ ਸ਼ੀ ਲੋ ਸ਼ੀ ਕੋ ਆ ਅਤਾ ਸਾ ਤੂ ਅਖੋਂ ਜੁਏ ਯੋ ਅਖੋਂ ਐ ਦਾ ਐ ਨਿਆ ဘာကြီးလဲလာတယ်လေအခုတော့တော့ဒီကမွေးနေမှာနာမည်ပြောင်းနေလို့ကြားတယ်အတ္တရာဆိုလားအဲကောမသိတော့မကြည့်တယ်အတ္တရာဆိုတော့မင်းကပတ်စံနေရမ်းရှင်လို့ငွေခဲလာဆိုမဟုတ်ပါဘူးခဲ့အသားကြီးကနှေးနဲ့ပြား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 ဟဲ့ဆက်လို့အင်းရှင်တော့အင်းရှင်တော့ဘာတိမပြောနဲ့ဘယ်ပြည့်နေလဲခေါ်မယ်ဟိုတငယ်ညာသူစာလေးပို့ထားတယ်စာလေးတော့ဖတ်ကြည့်အောင်ပါဗျာဒီမင်းကြည့်ထားလိုက်ဘူးသူတို့တို့ဟိလမ်းဒီဘွားလားသူတောင်ကြီးအောင်ဒီတို့ဒီဘွားအချစ်ဆုံးတငယ်ချင်းခင်လိုက်ရေဟေးမထူးနဲ့ကွာဟဲ့ဆောက်ကြည့်နေတာစပါမင်းနဲ့ငါငယ်ငယ်ရခရီးရှိကြတဲ့အတိုင်းမင်းသမီးနဲ့ငါသားပေးစားဖို့ဒီနေ့ပဲငါသားတွေကိုမင်းစီလွတ်လိုက်တယ်ကွာကောင်းတာပေါ့ကွာဆောက်တကားမများနဲ့ဘယ်လိုများကြည့်နေပါဘယ်လိုလိုက်ကြည့်နေလဲမကြည့်ပါဘူးစပါအာအမြန်ဆုံးရောက်အောင်ဆိုပြီးလေရင်လက်မှတ်ဝယ်လို့တင်းမောပေါ်တင်ပြီးယထာနဲ့တွေ့လိုက်တယ်မင်းစိုက်ကြတဲ့ငါသွားကြုံလိုက်တော့ခင်ဗျာဒီကောင်တို့ဘယ်အချုပ်ခန်းကသွားထိုးပါမလဲနော်ဆောက်တော့မများနဲ့ဆောက်တာဩပါပါမယ်အချိန်မရလို့စောင်းတော်တော်တုတ်တုတ်ရှင်းရှင်းလင်းလင်းပြက်ပြက်တာတာပွင့်ပွင့်လင်းလင်းဆောက်စကားများလိုက်ကွာနှလုံးနဲ့ရေးလိုက်တယ်ဟုတ်ကဲ့တော်သေးပြီမချာဒါပါပဲကွာခေလို့မှာစားမမပြင်းနဲ့ပြန်ကောအဲမင်းကြည့်စပ်ပါကဲမဖားတော့ကွာအာအာအာလာလေတော်လေတော်လေမေအာမင်းဒီတိတော်လိုက်လာတယ်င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 ယ်ရတော့အာမင်းမပြောတာဒီကောင်ကနောက်တန်နေဒီကောင်ကနောက်တန်လို့သူမင်းမသုံးရက်လောက်စကားမပြောဘူးဒါတော့တဏ္ဍာကအေးလေဒီကိစ္စလေးတမီးနဲ့ခေါ်ပြီးတိုင်နေအောင်ပါပဲကိုကျော်နဲ့ဆုံးဖြတ်လို့လည်းမရဘူးလေဒီခေတ်ကဒါလူခွင့်ရူးစားပြရမယ်တမီးရဲ့သဘောတူမှပဲပေးစားလို့ရမှာတမီးလေးခေါ်ပြီးမေးပြီးတိုင်နေအောင်ပါပဲတမီးရေတမီးလေးဖဲတမီးလေးအဖေအေးနာနာဟဲ့ဖဲတမီးအေးအေးအေးဖဲတမီးဖဲကျွန်တော်တမီးလေးဘလောက်အင်ကြီးရလဲလားအကြီးကြီးလဲအဖေဖဲကျော်တမီးရောအဖေဝမ်းသာလို့ဝမ်းသာတယ်ဝမ်းသာလို့ဝမ်းသာတယ်ဝမ်းသာလို့ဝမ်းသာတယ်တမီးလေးယောက်ျားနဲ့ရှင်မောင်တိုင်းပြီးတော့ပြိုင်ပွဲဝင်လာတာလွတ်နိုင်ရေးနဲ့ပြိုင်ပွဲမှာဟုတ်တယ်ရေခေါင်းယူရသမီးဒါမှမဟုတ်ယောက်ျားနဲ့ရှင်မောင်တိုင်းတက်တာပထမဆုံးရလာတယ်နော်သမီးဘာပြိုင်လာလဲဘာလဲသိနေလားသိနေလားမို့သမီးသေးပေါက်ပြိုင်လာတာပထမဆုံးရဒါမှငါသမီးယောက်ျားခေါင်းယူခေါင်းယူမနေသေးပေါက်ကဲทำไมขนาดนั้นยောက်ျားနဲ့သေးပေါက်ပြိုင်နေငါနေသိနိုင်အောင်မလုပ်ရဖြစ်မှာဖြစ်နေလားဟာယောက်ျားနဲ့သေးပေါက်ပြိုင်နေပထမရောက်တော့မဖြစ်နိုင်ဘူးယောက်ျားရဲ့ဒဏ္ဍာရောက်ပြည့်တဲ့နေကတဏ္ဍာရယ်ဖေးရတယ်ဘာသိလို့လဲအဲ့လိုပြန်ရမှာမဟုတ်ဘူးသူကစီချောအရှင်ဆုံးသူပြန်တယ်။အမလေးရာမနဲ့တရားပေါက်တာညနေဒီမပြီးဘူးဟုတ်လား။တော်တော်သေးမရဘူးမိပါဦးတက်တက်မအဆက်ခွဲတော့။နင်ငါကျဲမယ်။အဖေကောင်းကြီးကြီးလေ။တော့သွားယူ။တော့ဘာမရိုင်းပါတော့ဖေ။မရောင်းလား။မရောင်းပါဘူး။အမရိုင်းပါတော့ဖေ။ရောင်းတယ်ငါတူမိမရှိဘူးတော့ငါဟုတ်တယ်ဟာ။တကယ်ရိုင်းမှာ။ဘာရိုင်းမယ်။ဘာအဖေရဲ့ကတော့မရှိဘူး။တကယ်ရောင်းရပေလို့တိုင်းမှာတော့။အေးဆိုင်ယူခဲ့ရမှာ။နင်နဲ့တော်တဲ့ဆိုင်တိုင်းယူခဲ့တော့။အမေကလည်းဒီမှာပေါ်ပြောဘူးဟဲ့ဒီလိုမဆုံးမလို့နေအောင်မိတဆိုးလေးဆိုလိုလိုက်ခဏမိုက်ဆော်ကလာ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 ယူခဲ့လာယူခဲ့
တို့နောင်ရိုက်အောင်နေမမလိုက်မလားရိုက်ပါမယ်ย้ายมาเว้ยนาเอ้ยมานี่มามาบ่ย้ายมาย้ายเอ้ยเป้หาดูว่าเอ้ยเป้รู้มาตั๋วจะดูว่าเลยเนี่ยทําไมย้ายล่ะเนี่ยนี่โอ้ย้ายไม่ดุทําได้ยังบ่ต้วยบ่ต้วยแน่หรอฮะฮะฮะตั๋วๆๆๆเนี่ยเป้ไส้กูเน้นตีแล้วชี้ปากบ่ถ้วยบ่ถ้วยแน่ๆๆโอเคล่ะต้วยได้ครับโอเคล่ะมันต้วยแน่ล่ะครับเป้เป้เป้นาไม่ย้ายย้ายหาเว้ยย้ายแน่มีบาดีเน่เน่มาเปียกฮะมาမန္တလေးအဖေတငယ်ချင်းဒိန်းတောင်ဆိုတဲ့အတရားစာရေးပြီးပြောလိုက်ပြီ။သူ့သားနဲ့ရောက်တဲ့သမီးနဲ့ဘေးစားမယ်တဲ့။သားနဲ့ရောက်တဲ့ဖြစ်မစားဘူး။မောပါသူပြေတို့လွညာညာတာတာပါ။ဟာ။နှစ်ယောက်သေးကတယောက်ပါပဲ။အမေကနှစ်ယောက်စလုံးတော့ဖမ်းဆိုင်ကူးရင်နေတယ်။သမီးအဲ့နေရတဲ့ကိုရွေးရမယ်တဲ့။ဖေတို့ငငယ်တဲ့ကလေးရှိတာလေ။သူ့မှာသမီးမွေးရင်အဖေမှာသားမွေးရင်ဘေးစားမယ်။အဖေမှာသမီးမွေးလို့သူ့မှာသားမွေးလည်းဘေးစားမယ်။အခုကျတော့အဖေကသမီးမွေးတယ်သူကသားမွေးဆိုပေးစားမှဖြစ်တော့မှာအော်သမီးမယူချင်ဘူးခင်ဗျာဟာယူပါသမီးရေမယူတော့ယူသမီးယောက်ျားရယ်ဆိုတာကောင်းတယ်အစားချိတဲ့လေးလေးနဲ့ရင်းချောင်းနဲ့တူနေတယ်ဟဲ့ဟဲ့အေးရင်းလို့ဆိုအိမ်တော်ကြတယ်ပြောရအောင်အေးဘောသမီးရေအိမ်အိမ်တော်ဘယ်လိုကြာဩအိမ်ကထောင်မကြတော့သမီးဟာနေမရဖြစ်တာကိုပြောတာသမီးရေနေမရဆိုတော့ဖေမသိလို့မေးရနေမေးလားသမီးကလေးကမနေ့ဒီကျိုးမရဘူး။အဲ့နေမရမှာနေရရလားမရရလား။အဲအဲ့အဲ့ဒါဒီလိုသမီးနေရရလည်းမဟုတ်မရလည်းရလားမဟုတ်ဘူး။ညတကောင်ကျော်မှခေါင်းကြီးရရောက်မှပြီးထားရလား။ဘာလို့မေးမှမသိဘူး။ငါလည်းရောက်တတ်ပါပြီ။မယုံဘူး။ဒီလိုမရဘူးလေ။ဟေးဘာလဲ။သမီးအတင်းမစီစမ်းနဲ့နော်။စီစမ်းတော့ပါလေ။เออว่าเซมฮ่าๆๆตะมี้ไอ้ลูกมันรู้มาเนี่ยตะมี้เอ้ยจี้จี้มาอภิทุกข์ตะมี้ทุกข์ไปชื่อล่ะบะตะมี้ไม่ต้องอโปปาหรอกนะมาหรออปานี่เนี่ยฮ่าบาเลยโดดนี่นะเลยฮ่าเซซี่เลยตีอูเลยตีความสิไม่มีอยู่เย็นล่ะอยู่เย็นเดี๋ยวแล้วตะมี้อภิก็ตะมี้ไม่ขันได้หูตะคู่တော့ชื่ออ่ะอภิซึ้งซ้ํามีล่ะယောက်ျားเล็กเนี่ยตรุตะลงปองเนี่ยมั้ยแมงกะลีคณะกูใส่ไฟคู่ชื่อเนี่ยแล้วယောက်ျားเล็กมันก็ไม่จักไอ้တော့ตะมี้ယောက်ျားไม่รู้จริงๆฮัลโหลมั้ยเอ้น้าเล็กจริงอ๋อซ้ําเลยน้ามันโหลเลยติมันน้ามันไม่เล่นอ๋อน้านี่เลยสรเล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 ติเปียวตะเนี่ยอ๋อไม่จ้าแน่บ่ตะลวยผีด่าเว้ยบ่ไม่จ้าหยังเอ้ฮอดันเนาะพี่น้องซันเนี่ยซัดไล่ยิงครับตะมี้เอ้ชิงเอ้ชิงฮอไม่จ้าแน่ไอ้พี่ขอล่ะโอ้ไม่จ้าหยังสรตะมี้เอ้ไม่จ้าหยังซะไม่จ้าหยังสรตะมี้เนาะจ้าหยังได้มั้ยโอเคตะมี้เอ้ด่าเว้ยบ่ตะมี้ทําไมซาพี่เวล่ะตะมี้เล่ทําไมซาพี่เวล่ะตะมี้เอ้เอ้เราจะเสียใจได้พี่ตะมี้เอ๋ตะมี้ซาบิบล่ะเอ๋ตะมี้ยาล่ะพี่ครับพี่เอ้าล่ะสิตะมี้ซาบิล่ะตะมี้เอ๋เลยไม่จริงเลยตะลวยเลยขึ้นเลยอุ๊ยมาตะมี้ซาบิล่ะสิเยชูปีอ๋อเยชูปีเลยได้มั้ยได้ๆพี่ตะมี้เล่ตะมี้ซาบิบล่ะเยชูปีพี่เอ้โอเคมะนี่ตะมี้หวยก้าวซาล่ะดิพูดเบยต้อมมะโลเล่เยชูปีพี่ก้าวเน่ตะมี้ตุเบยแกนาดาเล่เยชูปีมาตามมาเยลောက်ก้าวชอบชุมะเป้ดิเป้ลงมาป่ะเอ้าแล้วเปลี่ยนแล้วพี่อ๋อทีนี้อะไรล้วยจ้ะนี่เยนี่กว่าชูนะအမေကဘာစင်တာလဲ။ဟုတ်ပြီ။အဲ့တော့သတိအစီအစဉ်တွေသွားပြီ။ဒါဆိုရင်ခုမန္တလေးရဲ့ကောင်တွေလာလို့ရှိရင်သမီးအဲ့လိုမျိုးတေးဆောင်လိုက်အဲ့ဆိုသမီးကိုရှင်မမဟုတ်တော့။အေးရပါပြီ။အဲ့ဆိုဒီအိမ်ကမအေးစိနားလိုက်လိုက်။အဲ့ဒါလည်းလာရင်ပြခေါ်မယ်နော်။အေးဒီအေး။အမေ။အမေ။အော်။ငါသမီး။ငါသမီးအိမ်လာတဲ့ငါစိတ်ဆင်းရဲတယ်။ဘယ်လိုများထွက်လာမလဲမသိဘူး။ဆွေးကြည့်တာကိုတော့စိတ်ဆင်းရဲနေ။ငါလာကိုရင်းဆိုနင့်အရင်လိုက်တယ်။โอเคงาตั้วนามาซุโลโอเคกาลาตาเนี่ยดิโลเวมีดิโซเลยซอโดไล่ทาละยาไอ้ไหนล่ะตะกาลาพูดโอเคโอเคโอเคยอมละมาตะกาลาพูดเนี่ยโอ้บะลูยักกว่ากาละไม่ติดหรอกทำมาดีมาโอเคนะเนี่ยอ่ะดูได้ป่ะโอเคอะมันนี่มันสงสารน้องนี่ป่ะ
阿妹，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 阿妹